आदिवासी जंगल का लोग है, सोच के देख लो। तीर भी रखा है। ଏ ବାବୁ! ମାର ମୁଣ୍ଡରେ। ହଁ ବାବୁ, କି ହେଲା କୁହ? ତୁମର କାମ ସରିଲା? ହଁ, ଆମର ଦେବତାକେ ପୂଜା କରୁଛୁ, ଜାଇରାରେ ପୂଜା କରୁଛୁ। ଆମର ଦେବତା ବହୁତ ଖୁସି ଅଛି ଆଜି। ତୁମେ ବି ଆସିଛ ହାଣ୍ଡିଆ ପାଇଁ, ଆମେ ଦମୁ। ଏ ରୂପା, ଏ ଚୁପା, ଏ ଲୋ, ଆଇଲୋ, ବାବୁ ମାନେ ଆସିଛନ୍, ହାଣ୍ଡିଆ ଟିକେ ଦେବୁ ଆୟ। ଏଟା କଥା ହେଲାନି, ମାନେ ଆଉ ଟେନସନ ନାଇଁ। ମୋକେ ଡର ଲାଗୁଥିଲା, ଶଳା ବିନ୍ଧି ବୁନ୍ଧା ଦିଆ ବୋଲୁଥିଲି। ଠିକ, ଠିକ। ହେଲେ କଥା ହେଲା ନାଇଁ ବିନ୍ଧିଆ ଲାଗୁଛି। କିଛି କରିବ ନାଇଁ, ତମେ ଯାଅ, ଯାଅ। ବାବୁ। ହଇ, କିଏ ଲାଭ? ତୁଇ ଗୁଟେ କାମ କର, ତୋର ପୂଜା ସରିଗଲା? ହଁ, ପୁରା ପୂଜା ସରିଲା। ଆମର ଦେବତା ବହୁତ ଖୁସ ଅଛି, ଆମର ଜାଇରାର ଦେବତା ବହୁତ ଖୁସ ଅଛି ଆଜି। ପୁରା ହାଣ୍ଡିଆ, ମୌଲି ଆଉ ପାଣି ଦେଇକରି ପୁରା ପୂଜା କରି କରି ସବୁ କରିଛୁ। ଆମର କୁକୁଡ଼ା, ଆମର ମାଇଜି, ଆମର ଗୋରୁ ସବୁ ଭଲ କରି ରହିମେ ଆଜ୍ଞା। ସେଇ ଘରକା ତୁମର କା ନା? ହଁ ବାବୁ, ଏଇ ଛୁଟିଆ ମୁଟିଆ ବସ୍ତି ଗୁଟେ ଆମର ହେଇଛି, ଏଠି ଆମର ଲୋକ ରହୁଛନ୍। ହେଲେ ମୋକେ ବି ଟିକେ କାମ କରିଦେ। କି କାମ ବାବୁ କୁହ? ହାଣ୍ଡିଆ ପିଇବ ତ? ଏ ରୂପା, ଏ ଚୁପା, ଏ ସମ୍ବାରୀ, ଆଇଲୋ, ବାବୁ ମାନକେ ହାଣ୍ଡିଆ ଦେବୁ ଆୟ। ନାଇଁ, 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 ସେଟା ଥାଉ, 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 ଥାଉ। ତୋର ଯୋଉ ପୂଜା ପୂଜି କରି ସାରଲେ, ହଁ। ଘରକେ ଯିବେ। ହଁ। ଏଟା ତୋର ମାଇଜି ନା? ହଇ, ଆମର ଏଠି ମାଇଜି ବି ଅଛନ୍। ତାକେ ବି